ကျွန်တော်ပြောပြမယ်အယတမတယောက်ကအယအယတောက်ပြီးပြောင်းလဲလာတဲ့နောက်ပိုင်းမှာစာရင်ကလိုက်လာတယ်ပြောင်းလဲကမှာအရှက်ကြောင့်ဖြစ်တဲ့ယောဂါတွေသူ့မှာပေါ်လာ So alu pola re kama o belu phit le kama ai aya o tamadiya ne ko na le ne ne kama so shin twa ya le da mae tamadiya o ti le kama lo myaw twa ya da jaw tamadiya ti che so e ma da yee chi le chano lo australia ma yee ko tyaw shi le chano lo horong ga ro chano lo di di myama pi ma e ma da ma yee ba sa le apwe ta phwe shi le lu ma e phwe lu yang ga apwe ma nya ba so yin a da tan dou le ba ne ka o ta si lo de la ma pait ko yai le phwe le ไอ้เกมมามาอาจารย์ซ้อมของเนี่ยตุ๊นน่ะเดเวดเดเวสรว่าจนเราจนเราจนเราไม่ออกเนาะอ่าโหกูเดเวดลูกขอเลยตัวอายันซวยอายันซวยตัวอายันอะไรอยู่ใหญ่อะไรอยู่เนาะอายันอายันซวยอ่าไอ้ลูกอ่ะเสียงตรงเนี่ยอะตัวอายไม้อยู่เนี่ยไอ้คํามาไม่มีแล้วมา ဆရာဆိုသူလင်းတိကြမှာမဟုတ်နော်ဆရာဆိုသူလင်းဒီအကျဉ်းစာတင်တဲ့တော်ရင်သူကပြောင်းလဲသွားတယ်သူစိုးသွားမိုက်နေတဲ့ချိန်တော့ဘာမှမရှိဘူးသူကကြကြမှာမှာပဲတကယ်အတက်တာလဲပြောင်းလဲပြောင်းလဲပြီးတော့ဒါနားလေစီချင်းနဲ့စာရဲ့လုတ်ရက်တွေကြောင့်တည်တည်ချာချာနားလေသဘောပေါက်ဝင်မှာရေးချင်တယ်မားနေချင်မှာမဒီမှာမားနေချင်မှာဆရာအေးဆေးပဲလွတ်ထားတယ်ဟောအတက်ယောဂဝေနာဝေနာလဲဆိုရင်စာရဲ့ အဲ့ဒါဟိုပုံမှန်ကကြက်တယ်လို့မထင်ဘူးပုံမှန်ပြကြတယ်လို့ပုံမှန်ပြဆက်လို့မထင်ဘူးအဲ့ဒါတွေသူ့ဘာသာအလိုလိုဖြစ်လာလို့မထင်ဘူးယောဂဝေနာအားလုံးကဘုသူဆရာမှာမလာဘူးစာရစီရဲ့လာအဲ့ဒါအေရှာမှတ်တာပြီးတော့စာတော်ဝေယအလွယ်ဆုံးတဲ့ကပေါက်ကအရင်စိတ်တို့တက်တယ်လို့စာတော်ဝေယလွယ်တယ် The spirit of anger လို့ ဆို English လို့ ဆို The spirit of anger ဒီအမျက်ဒေါသထွက်လာတဲ့ခါမှာအဲ့ဒီအမျက်ဒေါသထွက်တာကိုကတမာတရားနဲ့ပြန်မထင်အဲ့ဒီကလူတမ်းမှုတွေဖြစ်သွားတယ်အဲ့ဒီကနေမျိုးဖြစ်သွားတာကိုဝယ်ဆန်ဆိုရယ်ယူသားတယောက်ကသူ့မျိုးသမီးကိုသူလေဝင်းညစ်ပြတရားတက်လိုက်တယ်သူအရာစိတ်ဆိုရယ်လေဝင်းညစ်လိုက်တယ်ဒါပေမဲ့တေးသွားတာသူမသိမနေ့ကျတော့သွားလို့သူမသိနေပြီအဲ့ဒါသူကပြောလဲဆိုငါ ခဏလေးစိတ်တို့လို့သူညစ်လိုက်နေတာလေလေဝင်ညစ်လိုက်ပြီဒါပေမဲ့အဲ့လောက်ထိငါစိတ်တို့တက်တဲ့လူမျိုးပဲနဲ့အဲ့ဒီစိတ်တို့တက်ခြင်းတိတ်တဲ့ထိကိုဘာလို့ဆွဲခေါ်သွားလဲဆိုတာငါ့ကိုငါ့ကိုနားမလည်နိုင်ဘူး John County That's a spirit of anger ဒါကြောင့်စာရရဲ့ဝင်ရတကပေါ့ဒါကြောင့်ဘုန်းကြီးကကျွန်တော်နောက်ဘက်တော့ဖတ်တဲ့နေရာမှာတမာတတိရှိပါဆိုတာအဲ့ဒါကိုပြောတာ တမာတိမရှိတဲ့ခါမှာတမာတရားမသိရင်တမာတိမရှိနိုင်ဘူးအာမင်တမာတမာတရားကိုသိမှလွတ်မြောက်မယ်လို့ပြောတဲ့ခါမှာတမာတရားသိမှတမာတိဆိုတာရှိတယ်ဆိုတော့တမာတရားကလေကျွန်တော်တို့အတက်တော်ယူနှုတ်ပြီးတော့ကောင်းချီးပေးသွားတဲ့အရာဖြစ်တယ်ကျွန်တော်တို့အာမင်္ဂလာနဲ့မင်္ဂလာပြောင်းသွားစေတာတမာတရားဖြစ်တယ်ဥမာကျွန်တော်ပြောမယ်နှုတ်ကပတ်တော်ရဲ့အလေးလာကိုဖရာရဲ့အလေးလာကိုနားမလည်ဘဲနဲ့ ใจตัวสุตองสุตองตะหลอดอโจนี่တော့เนเน่ป้าๆยะเลยนะแต่ตมาเตียะเนี่ยอญีสุตองขึ้นไม่ใช่สิปวยมาชုံว่าตะเนี่ยโอเคเนาะตะนี้เซไลสงาไหนสุตองเนี่ยก้าวมาดิแต่ใบแม้กูตองขึ้นในหาดิชอกตองนี่ล่ะตมาเตียะเนี่ยอญีกระดิ่ดอซวยไก่ไปแล้วตองน่ะกระดิ่ดอซวยไก่ไปแล้วตองนี่ลูกก็ไปอ่องเงินตัวล่ะ ကိုယ့်ဘာသာကိုယ်တောင်းချင်တာစုတောင်းအားကြီးလို့အောင်မြင်တာမဟုတ်ဘူးတမန်တရားနဲ့ညီတော်စုတောင်းမှအောင်မြင်တာအလိုတော်နဲ့ညီတော်စုကိုတောင်းမှအောင်မြင်တာဖခင်တကယ်သဘောတဘာဝကိုနားလည်ပြီးတော့စုတောင်းမှအောင်မြင်သွားတာဆိုတော့အဲ့ဒီညီကိုလေးကအသက်တာပြောင်းလဲပြီးတဲ့နောက်ပိုင်းမှာသူယုတ်ရက်ကြီးဆိုလို့သူပိန်ကြသွားတယ် ပြီးတော့အသားတွေကမီးလောင်တယ်ပေါ့မီးလောင်တာတဲ့ပုံစံမျိုးပဲအသားကြီးကချောက်သွားပြီးတော့
nam le mai twa sit lai de kha ma nyam mai twa sit lai de kha ma yoga win ni bu ate yatana bo no po bo no si bo la win ni bi ane sia win ni ya pyo lai de ari po wa ate le ma တသိရှိတယ်ဆိုပို့တသိရှိတယ်ဆိုကုလိုမြာတော့ပြည်လူအသေးပဲဒါပေမဲ့သူဘန်ကောက်မှာသွားစစ်လိုက်တဲ့အချိန်မှာသူ့ရဲ့အထဲမှာစီပိုးကတန်းနေချည်တယ်သိမှာဘူးတန်းနေချည်တယ်ရနိုင်တော့ဘူးသူ့ရဲ့အမျိုးသမီးကဆရာဝန်မှာ ตัวนี้เนี่ยก็ยุ่งจริงๆหมดเลยตัวอย่างออฟฟ้าဖြစ်တယ်ญาณเนี่ยပြောင်းလဲလာပြီးတော့ပဲဟောငါ့လိုလူမိုက်ကြောက်ဘုရားကြီးသူတိတိကိုပြေးပါလားသူလက်ထက်တဲ့နေ့မှာလက်ထက်ကြီးနဲ့သူကထောင်ထဲကိုမြင်သွားတယ်သူဘယ်လိုလဲဆိုတယ်အဲ့လိုမျိုးစိုးတောင်းခဲ့တဲ့သူတယောက်ဖြစ်တယ်အဲ့မှာဖြစ်သွားတဲ့အချိန်မှာသူ့ဘာခံလဲလို့ဆိုတော့ဩငါစိုးလို့လဲဝါသွားပြီတေလို့လဲဝါသွားပြီ ไม่ตาละกั้นกုံตัวนี้งาบัวมาโอ้โอ้บลุตาละบ่ไม่สิหรอกงาตีเปาะตัวไปนอกซุงงาพยายามยะได้ด้วยจองงาตีเปาะตัวไปตีบ่เนี่ยก็มาเลยดิเนี่ยตัวเนี่ยก็ดุขะไปแก่แล้ววะนี่มิบะนี่ก็ดุขะไปแก่แล้ววะนี่งาจองเนี่ยตัวเนี่ยเสียๆแก่แล้ววะนี่งาอก้องซุงมาละหนีแก่แล้วตัวเพียงตัวตรุไต้หวันนี่มาตัดฉันได้ไต้หวันผิดเนี่ยอก้องซุงเนี่ยตัวถ่าแก่เนี่ยจอง အကောင်းဆုံးပါလဲနေခဲ့ပြီအဆိုးဆုံးပါနေခဲ့ပြီငါဘဝပြီးသွားပြီတင်းငါတည်ပြောတယ်တည်ပြောတယ်အဲ့လိုမျိုးပဲဒါနဲ့သူရဲ့မျိုးသမီးကအဲ့လိုမျိုးသူယောဂဖြစ်နေဆိုသူရဲ့မျိုးသမီးကငါတို့ဘဝတော့ငါတို့ဘဝမှာနေမယ်ဆိုတော့ ออสเตรเลียมาตัวบุญเหรอฟาเดอร์สตันดี้บ่เนาะดีตาอยู่ดีเตยอยู่ชินะสู้บ่มาออสเตรเลียมาตัวเลยจอดตัดบ่ลงได้แน่เอริมาดอตันนี่เนี่ยตะพักกันเลยเอริมาเตยอยู่ไงนี่ไทยไหนบ่มาอะมาพอมันเลยบ่เนาะพอมันเลยนี่ไทยไหนบ่อยู่ตัวตรุช่องบ่เสียสึกกันแต่ก็รู้เสียจะตัวเองกลุ่มเปลี่ยน ဒါဆိုပြတယောက်ပဲကြာအကုန်ရတာဆိုတော့သူတိနေတဲ့အရာကသူစိတ်မအောင်ဆိုတော့သူမအောင်တည်တယ်ဒါဆိုသူ့ထဲမှာပိုးရရှိတယ်လူကလည်းတိပြီးရက်ကိုလည်းစောင့်နေတယ်လို့ပြောတယ်ဒါပေမဲ့တစ်ခုပြောပြချင်တယ်တရားမှာကြောက်တယ်လို့တည်တာရမ်းမြန်နေတယ်လားဘယ်ချင်းတည်တည်အေးစေပဲခရစ်တော်အဖြစ်ငါကတည်ပြောသွားပြီလို့လုံးဝခံထားတဲ့လူက ဆရာတို့လောကမှာရက်ခတ်တယ်အဲ့ဒီစိုးရင်ကျန်လူပြန်ဒုက္ခပေးသွားတာတည်းလားဥမာခလေးတွေဆိုလည်းကြည့်ခလေးတွေကပြေးနေတယ်ပြေးနေအဲ့ဒါကိုစိုးရင်လည်းအဲ့ထီတော်လောင်တည်ထီတော်လောင်တည်ထီတော်လောင်တည်ကွာဆိုတည်တော့ဒီစိုးရင်လည်းအရာကဖြစ်စေတယ်ဒါဆိုစိုးရင်ကျန်လောကခွန်ပေးနေစိုးရင်ကျန်ဝင်လာဆိုတာဖေရှားစိုးရင်ကျန်ဝင်လာဆိုတာထီမှာဖေရှားစိုးရင်ကျန်ဝင်လာဆိုတာဖေရှားဒီစိုးရင်
ตัวผิดเนี่ยตัวเฉยลงตัวซวยเนี่ยตัวซวยเนี่ยไอ้ซวยเนี่ยอย่าตัวเสียเปลี่ยนเปลี่ยนยောက်ล่ะเดี๋ยวจ้ะตีอัตตะแท้มันดีซวยจริงอ่ะคุณมาไปเนี่ยตัวเนี่ยกูนี่เนี่ยตะคูอ่ะบากองเลยสิตัวอ่ะงาไม่ตอบยาตัวไปงาลุ่ยตัวไปงาเบ้จริงตีๆงาไอ้สิเลยแต่แม้ตัวตะคูสิทธิ์มากองผิดอ่ะซิตัวสิทธิ์โหลจ่ะตัวตัวเมิงมาสตอรี่ไม่เล่าอ่ะตัวเมิงมาสามเตียอ่ะตัวยังซวยเนี่ยงาก็พากินเดียวผิดเนี่
ကျွန်တော်အဲ့မှာသူစီမကောင်းကိုသူဆူတောင်းနေဒါပေမဲ့ဆူတောင်းတော့လေဘာမှထားမမြောက်ဘူးဒါပေမဲ့တနေ့မှာဆရာကြီးတယောက်ရဲ့တရားဟောချက်ကိုသူကြားလိုက်ရတယ်အာစင်ကာပူကဆရာပဲကျွန်တော်လက်တီးကြားလိမ့်မယ်ဂျိုးဆပ်ပရင်စ်ကိုခေါ်တယ်အဲ့ဒီဂျိုးဆပ်ပရင်စ်ရဲ့ဗီဒီယိုခွေတခွေသူကြည့်လိုက်တယ်အဲ့ဒီဂျိုးဆပ်ပရင်စ်ရဲ့ဗီဒီယိုခွေကဘာကြောင့်ပြောထားလဲဆိုတော့အာဒီ ပွဲတော်ဆားတဲ့ကြောင့်ပြောပြတာလေကျွန်တော်တို့ဒီနေ့ဘာသာရေးရဆားတဲ့ပွဲတော်ကတလတစ်ခါပွဲတော်ဆားတယ်ဒါတော့မှတော့ဟောအဖရီဖတ်စ်ဝီးအော့ဖ်အမန်ဘောနော်လာရဲ့ပထမအပတ်မှာအမြဲတမ်းဆားလို့ရှိတယ်တချို့ဆိုဘယ်လောက်တည်းအရင်တည်လဲဆိုရင်ပထမအပတ်မဆားရရင်တော်တော်မကျေနပ်ဘူးဒုတိယအပတ်တော့မဆားခြင်းပထမအပတ်ဆားမှကျေနပ်တဲ့ပွဲလို့ရှိတယ်အဲ့ဒါဘုမတိဘာမတိအဖွဲ့လို့ခေါ်တာဆိ
ออสเตรเลียมายောက်มาบมาปีโอเปียซ่ามาจีนน่ะเตอะเป่ยสิอืมๆๆเอลอลุสิสมมุติว่าพวกเราซ่าได้สรอกกูรอปิโลไปแค่อย่างกูตะโบปอกกูรออ้อมไม่กูรอซ่าได้ตัวเอริเมงคลาเอริปวยรอจองกูตินน้าเลยติตะเกจ้ามาจีนยาอนาเลยเป็นไซน์ไซน์ของโยคะมาเปลี่ยนเวนะจ้าซ่าเดเมพอปะดาเล เดี๋ยวพอเปล่าล่ะจ้ะตัวก็ไอ้เราเล่นไหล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 เล่นน่ะบาตัวเป่าตัวน่ะสวยแล้วครับอ่ะปวยเราสวยแล้วก็จ้ําษาอ่ะจีนี่ไดซ่าอ่ะสมตําหนอนี่เนี่ยดูจ้ําษาเตชะจิตัวเนี่ยปวยเราสวยนี่ไดซ่าคือมันซีเย็นเนี่ยปวยเราชินเลยโห ก็พอตาอ้อมไม่อยู่ตรงมาสุดท้ายแล้วซ่าได้อุ้มมาจนเราสวยบาลุเลยสวยจนเราลัคกี้ไปตัวได้ไม่ได้สรุปบาลุเลยสรุปก็อ้อมไม่ตริยาเชียนเยเชียนปวยเราสรุปอ้อมไม่ตริยาเชียน remembrance of me ง่ากูอ้อมไม่ป่วยอีโตปิ้วจ๋าเนาะปิ้วชิ้นแทอ้อมไม่ชิ้นก็ตายเยเยเชียนอ้อมไม่ปิ้วอะไรอหมูปิ้วตัวญาเลยมาอ้อมไม่ได้อ่ะละกาเว้ย ငါ့ကိုအောင်းမိတ်ကိုရည်တို့ပြုတ်ကြတယ်လို့ပြောတော့အောင်းမိတ်ချင်းကအရင်ကြီးဆိုတော့အဲ့ဒီဟာကိုဂျိုးဆက်ပရက်ရှာတင်းတင်းကသူကလုံးဝပွင့်ထွက်သွားဘူးလားသူကဘာလုပ်လဲဆိုတော့သူကအဲ့လောက်နားလေသဘောပေါက်သွားပြီးတော့မှနေတဲ့သူ့ဘာသာသူစက်ကပွဲလို့စားတယ်ဒါကြောင့်နားလေပြောပြအခုကျွန်တော်ပြောလိုက်လူတွေနားမလည်နိုင်ဘူးကျွန်တော်မြန်မာပြည်သားတွေကိုကျွန်တော်အများကြီးမချပြနိုင်တဲ့အရာတွေအများကြီးဘာလို့
ကျွန်တော်ကြားပေးတဲ့ရှုပ်ပြုတော့မှာဆိုလို့ကျွန်တော်ထင်တာကဝဲတော်ဆိုတာကမှန်ပါတယ်ဝဲတော်ဆိုတာကဆရာစီရင်ပြီးတော့မှစာမယ်မှန်တယ်ဘာလို့ဆိုတော့ဖြစ်ကလစားမဖြစ်သွားရအောင်ဆရာတိတ်ခါရယ်ဆရာကြီးကစီစဉ်ပြီးတော့မှအဲကျွေးရမှာအကောင်းဆုံးပါပဲဒုတော်တိဟုတ်ဆရာလုံးဝမရှိတဲ့နေရာအတင်းတော်မရှိတဲ့နေရာမှာတော့ ကိုပါတာအောင်းမိတရိယာချင်းစက်ကပြီးတော့စားလို့ရတဲ့ပွဲတော့နောက်တစ်မျိုးရှိတယ်။သူကအဲ့တော့ကောင်းနားလေတော်တဲ့ခါမှာနေတဲ့စက်ကဆူတောင်းပွဲလို့စားတယ်။သူကသူစားတယ်။ဒါကိုနောက်မှပြန်သိကြပါ။နောက်မှပြန်သိယူပါ။ဘာသာထဲမှာပဲမနေပါနဲ့။ဘာသာထဲမှာအတတ်မရှိဘူး။ဘာသာကအင်္ဂလိပ်လိုဆိုရင် form of godliness but denying the power ဘာသာတရားဆိုတာလဲ form of godliness ကိုဖျားတရားပုံစံကြနေအောင်တော့သူကသူ့ရင်ချုပ်ထားတယ်အထဲမှာဘုံပုံလေးဖြစ်နေတယ်ပြောချင်တာကဖျားတရားပုံစံကြနေတာကိုဖျားလိုချင်တာမဟုတ်ဘူးသူက form of godliness but denying the power တူကတကူကိုညင်းပယ်တယ်။တူကပုံစံကြနေတဲ့အထင်မှာခြေနဲ့နေတယ်။ဖယားကအသိတော်ထဲမှာပုံစံကြတော့လို့ချင်တာမဟုတ်ဘူး။တကူနဲ့ပြုတ်ပြင်းချင်းကိုကားနေတဲ့အသိတော်ကိုလို့ချင်တာဖြစ်တယ်။အခုကပုံစံကြနေပြီးတော့အသိတော်ထဲမှာအိမ်တော်ပွဲနေတာအများကြီးပဲ။အသိတော်ထဲမှာယတမားတွေအများကြီးပဲ။အသိတော်ထဲမှာပြစ်စာပြစ်စာမနဲ့အိမ်ကိုရောက်ကြတဲ့အများကြီးပဲ။
ဒီကလည်းပဲသူတို့ဟာနဲ့ဖရားနဲ့ဝေးနေတဲ့အဖွဲ့တွေအများကြီးပဲဒီရတဲ့အားလုံးပြန်ကြည့်တယ်ဘာကြောင့်တလဲတကူနဲ့အသက်မရှိဘူးဖရားကယုံကြည်သူမှန်ဘာလဲအသက်ရှင်နေချင်တာလဲတကူနဲ့အသက်ရှင်နေချင်တာနောက်ယောဂါတွေနဲ့သိဆုံးနေကြတယ်ကင်ဆာယောဂါနဲ့သိဆုံးကြတယ်အဲ့ဒါဖရားလို့တော့မဟုတ်ဘူးညီလုံးဝလက်မခံဘူးကိုယ်အမျိုးတွေမှာကင်ဆာရှိတော့မှာအဲ့ဒီမျိုးယူကအကုန်ဖျက်ပြစ
ตัวนี้ตัวเนี่ยบ่มาใส่บ่รู้บ่ผิดเลยล่ะตัวโดดๆคันไปอีกบ่เปล่าเลยโดดเล็กคันเลยสู้ตัวเนี่ยโดดเนี่ยบ่มาใส่บ่รู้บ่ผิดเลยล่ะตัวโดดๆคันไปอีกบ่เปล่าเลยโดดเล็กคันเลยสู้ตัวโลกขึ้นน่ะงบออีผิดเลยล่ะบ่โอ้ดาเสี่ยวจนเปล่าๆล่ะตัวลบไปแค่นี้ดาแต่ตัวเล็กลูกไปนี่งาโดดเล็กคันเนี่ยล่ะสู้อะเดิมไปมาไม่ใช่อุ้มมาจนเปล่าๆเนี่ยดิมานอร์เวย์มานี่ไล่แน่เลย ဒီနိုင်ငံမှာအိမ်ဘုံမပေးရဘူးလားကားဘုံမပေးရဘူးလားအေးဟုတ်ပြီဆိုတော့ဒီလတ်အတွက်ကျွန်တော်တို့ပေးထားပြီးတဲ့ကိစ္စအဲ့ဒီလတ်ကိုပေးထားပြီးသားဟာတပ်ပြီးတော့တောင်းမယ်ဆိုကျွန်တော်ပေးမလားပေးမပေးရဘူးအတင်းလာပြောကုန်တော့မှအတင်းတောင်းကျွန်တော်ပေးမလားပေးလို့မလဲကျွန်တော်တို့ ဆိုင်ရရှိတဲ့ရစီရှိတဲ့အဲ့ဒါလည်းပြန်ဝီယတ်တူဖိုက်အင်အဂုတ်ဖိုက်ဆိုတော့အဲ့ဒါပြောတာအင်္ဂလိပ်လိုဝီယတ်တူဖိုက်ပေးထားပြီးတဲ့ဟာဘာမှပေးစရာအကြောင်းမရှိဘူးဒါပေမဲ့စာရင်ကပေးထားပြီးတဲ့အရာကိုတပေးအောင်လုပ်တယ်အဲ့ဒီလူကလူတွေလူညာကိုလက်စားနေတာလောကထဲမှာနာကျင်စွာထိုးခြင်းနှိပ်စက်ခြင်းခံခဲ့တဲ့ထဲမှာကြမ်းမှချင်းတော့ပါတယ်ကန်ဆာရောဂါတော့ပါတယ်သွေးနှုတ်တော့ပ
ตัวเองยาเนี่ยเต็งอ่ะลุติเทตัวดิเตยแค่มาชื่อเนี่ยกลิ้งซ่าดิอาโลอโปกว่าอภิเมสิอ่ะปาลาได้หาหมอกดอกกูยีชูเนี่ยเต็งอ่ะนี่ซีตัวลาได้ตวยเตอตาเตถ้าจังงะอตวยงะตาวตองตองตัวงะเนี่ยสะสั่นตองตัวพี่เลยสว่าอะละกะงะเนี่ยงะอตวยงะอตาเยชูอตวยเนี่ยมาซีโยมะชีบุตวยโดมะชีบุแคนเซลเซลมะชีบุ เอ้าจนเราก็มอตบอปอกพี่ตรงมาจนเราอะล่ะเปิดทาปิดาสรเอาอัฟรูฟลงได้นี่เนี่ยรู้ว่าบาลงว่าเลยรีซีฟยาตะตะเกดตัวจนเราเปิดทาปิดิสรเราติอยู่นกบัดตรงเนี่ยสาดออกแกเจไปอ่ะซาละละวะกัดแต่มาเยซูขันกันเนี่ยดันยาดันชาเนี่ยง่านายอกก็เปี่ยวปิง่าไอ้เราอยู่เนี่ยปิขันนากูเนี่ยมาลาแท้ปิเนี่ยโยกออกง่าไม่ยกกูง่ายกนากะนกบัดตรงเปี่ยวปิปิเปี่ยวปิปิ ว่าพี่เดี๋ยวอินิสฟินิชงาโลเบบี้ว่าพี่งาเบบี้ว่าพี่งาเบบี้ว่าพี่งากูรอเบบี้ด้วยพี่ตัวเจ้านักท่านเสียพาเจ้ามาไม่ใช่เราสุดเราวิ่งให้ตัวคอมเพลนจะต้องสารังกูจะต้องอภิเษกอะไรลุยอะไรไม่ละมันเลยเนี่ยฮัลโหลทำไมมันตีนอ่ะค่ะเนี่ยมันไงเงี้ยจ้าเนี่ยมาพี่เนี่ยโอ้เจ้าข้าซะอินิสกาเลยมาตัดกู ทีมาสกาเลยมาตัดเด็กครับตัวนี้ต้องเล่นไปใหญ่ทีมาเราไม่ใช่อเมริกามาตีลงเลยรัฟฟิจิโร่ยันตัวกับไปเลยรัฟฟิจิโร่ยันข้าจะเอ๊ะอาร์เอ็นเอสอาร์เอ็นเอลเอไอเอสเอสลงนะหัวมาไปใหญ่เดียวทับทับทับไปนะครับต้องกับไปใหญ่เราเพื่อนชีเลยมาตีเราดีต้องยามีเรื่องดีแล้วเราเอาไปมาพูดเนี่ยน้อเลย นี่เป็นนี่มาเก้านาทีเดียวมารู้เองว่าเก้าเนี่ยเสียงมันเป๊ะๆเดี๋ยวก็ไปทำอีกแล้วฮัลโหลเลยเดี๋ยวเราห้องจุ๊บคอมเพลนอันเดี๋ยวเราโน้ตแต่เดี๋ยวเราดิ้นเองตัวเราไปทำอีกแล้วเขาไอ้คอมพานีเดียรัฟฟิจิโร่ไม่ยอมที่จะตีเด็กมาคอมพานีเล่นซ่าเล่นซ่าจะรู้กันไหมในงานจ้าเลย ตัวเยาว์มีเล่นซาได้พอดีสิโอ้อาชาเรื่องอะไรมาโรเล่นนะเนเน่ปะปะวะตัวโฮมัสสายเวสซาได้เนี่ยเล่นนะเจ้าเสียอีสุดหรอแต่เจ้าเปล่าเลย
Tino di tamadiyati, tamadiyati nunggu palo bino bale. Ye shall know the truth shall make you free, set you free. Tamadiyam matino, mi kama ve. Mi no tue yeshu palo lupi kezo, matino kama ve, enau ploni na jino lu. Dane, kudibi ka tua bhagavo nale kezo. Nga tue yeshu peta bibili, nga fito ne sasa ngutu li, to be like to jo mama pizza chong shi na every single day to pay out on me make that pay the pay out with you go away pay out with you go away cha yee ji le with you go away da ne pong man ba da yee ya khri ya phi lo su taung chan sa phat da ne ma tu mu lo with you go away da ne pong man khri ya phi lo ai ya win lo chan sa phat su taung da ma nat tha la lo chan sa su taung da ne with you go away da cha de with you go away da so da ga yesu khristo Jesus, thank you for all that you have done in our life, and thank you for all that you are going to do. I believe that you are going to do something new in our life. ကိုယ်တော်ပြုတ်ပြီးခဲ့တဲ့အမှုရာပဲဂျေဇုတင်တယ်ဆက်လက်ပြီးတော့ကိုယ်တော်အသက်တော်မှုရာလည်းပြုတ်မဖြစ်လို့ကိုယ်တော်ကျွန်တော်ဂျေဇုတင်တယ်ကိုယ်တော်ကျွန်တော်မိသားစုတွေမှာကိုယ်တော်ပြုတ်ခဲ့တဲ့အရာတွေတစ်ခုစီတိုင်းပြတ်ကိုယ်တော်ဂျေဇုတင်တယ်ကိုယ်တော်ဒီနေ့ဒီတိုင်အသက်ရှင်ခွင့်ရရတယ်ကိုယ်တော်ဂျေဇုတော်ဖြစ်တယ်စေယုံမှာများစွာသောသူတွေ စီတဲ့ဇာမကြနိုင်လို့စီတဲ့ဇာလေးကြဖို့အော်နေရတဲ့အချိန်မှာဒီနေ့ကျွန်တော်ကောင်းမှုစွာစီးသွားနိုင်တယ်ကောင်းမှုစွာဝန်းသွားနိုင်တယ်ကောင်းမှုစွာရေတောက်နိုင်တယ်လယ်ဘေးမှာတင့်လို့ရေကိုပိုက်ပိုက်နဲ့ရှူရတောက်နေရတဲ့အချိန်မှာတို့ကောင်းမှုစွာရေတောက်နိုင်တယ်အော်အော်နားမကြလို့နားတက်ထားတဲ့လူတွေဒီနေ့မှာအမေကကြိုက်ခဲနေရတယ်ကျွန်တော်ကောင်းမှုစွာနားကြရတယ်ဘာမျက်စိမမြင်နိုင်တဲ့သူတွေ ဒီကြောင့်တက်ပါဆိုနေမတက်ဘူးအခုတော့အသက်ကြီးမှနိုင်ငံခြားရောက်တော့နေပါသွားလို့မှာလေအာတနေ့ကိုကိုကလည်းအလုတ်ကပြတ်လာရင်မျက်နာမရဘူးမိမလည်းနိုင်ကလားမမေ့နဲ့ရောက်ကြောင်းအာပါဖြစ်ပါဖြစ်တော့သူ့ကြမ်းမှာချင်းပေးထားတာသူမေ့လို့လေအိမ်ဝဲချင်းနဲ့ကားဝဲချင်းနဲ့သူများအိမ်ဝဲတာညီရသူ့ရောက်ကြောင်းသူပြဿနာရှာတယ်သူများကားဝဲတာညီပြဿနာရှာတယ်သူများအိမ်တဲ့အိမ်သွားလေလို့ ဒီဝေချင်းကားဝေချင်းနဲ့သူများအိမ်ဝဲတာညီရသူ့ရောက်ကြောင်းသူပြဿနာရှာတယ်သူများကားဝေတာညီပြဿနာရှာတယ်သူများအိမ်တဲ့အိမ်သွားလေလို့တီဗီစကရီးအကြီးကြီးနဲ့သူတွေ့နေမလေးမတီးအဆက်မင်းမကြည့်ရတယ်အင်းပြက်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 လာရှာတယ်အဲ့မဲ့သူမေ့နေတဲ့အရာကသူမေ့နေရသူအိမ်အိမ်နဲ့အခုချင်းပေးထားတယ်အိမ်နဲ့အခုကျွန်တော်ပြောပြမယ်ဒီဒီဆိုဖာကတိအားလာ 6 ဆိုလေးပုံပါပဲဒီလိုလေးထိုင်နေစစ်စင်းသွားတဲ့ဖွဲ့တင်လိုက်ထားကြည့်လိုက်မှာမနာဟဲ့မနာရောက်နေအဲ့ဒါဂျေဇူးအဲ့ဒါကောင်းကြီးကမောကောင်းကြီးပြီးတော့မှစားဖို့ဟလာအာအာသူများတွေကြည့်လို့ဟဲ့အဲတရားရဆိုင်နေငါတို့ကတော့ဒါပေမဲ့မဟုတ်ဘူးသူများတွေ
ตุ๊ยญาติอ่ะชีสเตมลายนี่บาดาเรโตเลยเยนเนาะโหดมากูญาติจีนโตมาซ้าไหนเนาะโตบาซ้าละดีเนี่ยเดียวเตียวตันนี่ชอบชาเรมะบี้ดิชาเนี่ยกูนี่ซะอ่าดีเลยชาเนี่ยฮะล่ะล่ะๆเดี๋ยวๆๆบาพี่เลยกูบาเจนน่ะทีกองน่ะทําไมไม่กองน่ะบาเนี่ยแท้ซ้าไม่มีได้กว่าเจซู ဟုတ်ပါဟုတ်ပါဘုတ်ကြီးကတော့ခင်းထားတယ်ဝန်ကိုလေးဆုံးပါပါဒါလေးကသူ့မစင်းစားနေရပြီဘယ်လိုလဲဖမီးလေးရောဂါဝင်နေပြီတကယ်ပါတာကြီးရဲ့အေးရဲ့ဒက်စနေတည်လို့မယ်အရေးချတာလေဒီနေ့ ตาเจียเองได้เสร็จแล้วเสียเองชาวบ้านตัวนั้นสบายมากทางนี้ตอนนี้เสียสวยแล้วนะครับตัวมันก็มูตัวกันนี้ตัวลีกูมาเราเป็นอะไรสอนเราว่าทำใจได้ดีสอนเราสอนเราดีไปสอนเราไปจนเราเกิดการในกิจสัตว์ เออเขาจะว่าอย่างที่เขาหน้าเรียนว้าวเออเราตาลีตาลีมีอะไรพาร์ทเลยอเมริกาจะลงไปได้กว่าสิเดี๋ยวก็ต้องยิ่งทำแล้วไอ้ลูกพาร์ทเลยตาลีเออตัวนี้เออเราสอสกันเลี้ยงลูกเราสิเดี๋ยวใจกันนะเออตาลีสวยมากโอ้โหว้าวมาเนี่ยจะมาดีมาดีตัวลงมาสิเดี๋ยว ผมจะมาเลยสาเรจิมาจ้าบอกเลยกูว่าซาเป็ดตัวเดียวแค่สักพอเลยจะเปล่าตาจีก็เลยยอกันเนี่ยเชียร์ทำไมซีเรียร์ก็พอแล้วเพราะเชียร์ดานุเนี่ยเปิดเต็มเต็มที่บอกว่าเชียร์ทำไมอะไรเสกจะพิจิตรสิตัวเปล่าเนี่ยจะลงมาเลยทำไมจูซ่าบุตรทำไมซ่าไม่จะลงดีกว่าเปล่าจะยังโมบุเซีย ยี่เล็บจะสวยดีนะตัวเล็บจะสวยชาเลยตัวมันสั้นเลยกูตัวมันสั้นเลยตัวมันสั้นเลยเว้ยมาสับเว้ยมาพี่เลยโอ้ป่าวนี่ป่าวนะสามยี่สามยี่เลยสวยแล้วเจ้าไปไปสาลังเจ้าเจ้าเอ้ย อ้าวมึงเองเขาเฮียอะไรสิมาซ่าเนี่ยจริงอ่ะไอ้เราเอ้าเจ้าไม่เคยรู้อ๋อบ้ามันไม่ใช่หรอกเว้ยบ้ามันไม่ใช่หรอกบ้าไม่ใช่หรอกไอ้มาเลยเป็นน้ำมันใช่บ้ามันไม่เช่นเดียวเราใจดีๆเราเจ้าอุลีเจ้าเป็นมันเจ้าอุลีเนี่ยเลยสิ่งที่ฟูนี่เนี่ยเลยอัตลิมเนี่ยสาจิกองลำที่อุซายเนี่ยหนาเป็นน้ำมันเนาะคลีย์ คลีย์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 ติดต่อเราไปกูอ่ะสร้างเนี่ยจะอุลิโอกงกงมันเนาะจะอุลิโอกงกงเพื่ออะไรตัวเป็นอะไรตัวนี้เราใช้คลีย์ติดต่อมาเราไปคลีย์ติดต่อมาเราไปคลีย์เรียนดีจังหวะตัวสุญญาเนี่ยฮู้ล่ะจินน่ะฮู้ล่ะเราต้องมีตัวกันไปเลยยังมาเออฮู้ล่ะจินน่ะจำได้ไหม ခလေးတွေလေဒီတိုင်းပဲအဖေမေးတီဗီတီဗီနဲ့တီဗီဖလက်တီဗီနဲ့အခန်းထဲမှာပစ်ထားတာကိုခလေးတွေမကျေနပ်နိုင်လို့ဒီခေတ်ခါတာခလေးတွေအဖေမေးတဲ့သားတို့ရင်လာဒီနေ့ဘာဖြစ်လဲပြောစမ်းတမီးဒီနေ့ဘာဖြစ်လဲပြောစမ်းဒယ်ဒီတို့ခေတ်တုန်းကအဖေမေးအဲ့လိုအခြေမပြနိုင်ခင်ပါတယ်တမီးရင်လာပြောပြစမ်းသားအဲ့ဒီမေတ္တာဟာရောက်ရတဲ့ခလေးနဲ့ TV နဲ့ပဲကြီးွားလာတဲ့ခလေးနဲ့ကွာတယ်တို့တို့တက်မှာ
kai pay tha de ai pay tha de tv a pay tha lu ma gain ni ne a chi che lwet tha de khle ne man ne tu lo ka za chin ka za me a pay me ne la lo saka pyo me mai ta pwe me ta yi daddy yong chi ye shu chang ta u pyo pya me a la ba ta mo lu ke tin nai ne phaya ta ta khle yan chi lo daddy tin ma chi u ta da mae ta ta wo a pay de ya ne ke lwet kha de yesu ta ya bi so ตาเดดี้တော့မှာခေါ်ဆံလို့ဒုက္ခကြောင့်သူ့ကိုခေါ်ကြည့်ဒေဒီအဲ့ဒီနဲ့အတွက်ကြောင့်ตาဒုက္ခကြောင့်เดดี้ကိုခေါ်ချင်မှခေါ်နိုင်လိမ့်မယ်ဒါမဲ့เดดี้အဝေးမှာရောက်သွားလည်းပဲตาเดดี้မရှိလည်းဖျောက်ခေါ်ချင်ဖျောက်ကထူတယ်ตาခေါ်ချင်ตาတကယ်လားတာအခုตาဂိတ်လို့တယ်မလားเดดี้ကမပြောနဲ့ဖျောက်ပြောဖျောက်ကเดดี้ကိုပြောလိုက်เดดี้ကตาเดดี้မိတ်နေတော့မှဖျောက်ကလူမိုင်းလို့ตาအတွက်เดดี
ဖျားနဲ့မိတ်ဆက်တဲ့ခဲ့တဲ့ဖခင်မိခင်ကိုလေတေတော်ပါစေအယုဆိုးတော်ပါစေအဖေကြောင့်ပြန်ပြောရင်မိခင်ကြတယ်ဗျာကျွန်တော်ဖေမေကြောင့်အရင်ကြီးစုတင်တယ် ကိုရောကျွန်တော်တို့လောက်ဆောင်ပေးခဲ့တာကိုကျွန်တော်သိလို့ရတယ်နော်ကိုရောသိလို့ရတယ်ကျွန်တော်သိဖို့စဉ်းတယ်မယ်ဒါပေမဲ့ကိုရောကျွန်တော်တို့လောက်ဆောင်ပေးခဲ့တော့ကျွန်တော်ဘာမှခံစရာအကြောင်းမရှိတော့ဘူးကျွန်တော်ကြိုက်တဲ့ရှင်တွေလို့ရတယ်ကိုရောဒါပေမဲ့အခုကျွန်တော်ဖြစ်ချင်တာကျွန်တော်မသိချင်သေးဘူးဘာကြောင့်လဲကိုရောအကြောင်းကျွန်တော်ပြောပြချင်သေးတယ်ကိုကျွန်တော်အခုသိလို့ရပြီဒါပေမဲ့
ตัวเนี่ยอายชีพยาก้าวเนี่ยชินอฉิ่งเนี่ยอายชีพยาก้าวเนี่ยชินอฉิ่งเนี่ยมาตัวเปียวล่ะยัวเนาะမျိုးเล่มဝင်သွားတယ်အဲ့ဒီမျိုးထဲမှာတရားဟောတယ်ဟောတဲ့ခါမှာသူ့ကအဲ့ဒီမျိုးမျိုးပြင်ဆွဲထုတ်လို့ဂိမ်းနဲ့ပေါက်တတ်တယ်တိတ်ပြီးဆိုတော့မျိုးပြင်မှာထားခဲ့တယ်ဒါပေမဲ့မသိဘူးပြန်ထားလာတော့တွေးတန်ရင်းနဲ့ပြန်ထားလာတော့ငါ့ကိုတတ်တယ်မျိုးဆိုတော့သူမထွက်ပြေးဘူးအဲ့
ကျွန်တော်ပြည့်ပြတ်တတ်တာပဲဟောတယ်အများကြီးပြဿနာရှိတယ်ဆိုတော့ကျွန်တော်သိတယ်ဒါပေမဲ့ကျွန်တော်ပြည့်ပြတ်တတ်တာဟောမယ်ခရရနဲ့ခရစ်တော်အတွက်ပဲဘာလို့အဲ့ဒီဘုရားကိုမရတော့မှာပဲကျွန်တော်အယားဆိုးရင်တာအဲ့ဒီတမန်တော်ရောက်မသိတော့မှာကျွန်တော်အယားဆိုးရင်တာတမန်တော်ရောက်မသိဘဲနဲ့ဆိုရှယ်ကောင်းမှာကျွန်တော်အယားဆိုးရင်တာအိန္ဒိယကအမေရိကန်နေလာတာတာပြည့်တယ်ဒီ มิชชันนารีมีตาซุไม่มากก็ตัวเราโนทเอาไว้ในเฉยๆตาลีเนี่ยโนทเอาไว้ในเฉยๆตุ๊กเข็มบอลเนี่ยตุ๊กเยตรุว่าดิไอ้กาลีเนี่ยกูว่าดิมาเลเซียกาลีกาลีมาเว้ยไอ้กาลีมาเว้ยซาแชมป์อะแล้วไอ้ไอ้ไอ้หนูยกกาลีเนี่ยตั้วแล้วตัวอินเดียมาไล่ไปตัวตาตนาปิ้วไปพยาเข้าเนี่ยเฉยๆเปล่าเลยแต่อินเดียตะบงเนี่ยตรุโหตรุไม่จริงนะ ตัวเราหนูเวเนเฉยมาไอ้นี่อ่าอโยธาไอ้นี่เนี่ยตะตะมีเลดิเลตาลิเลไอ้นี่เนี่ยไอ้เฉยมาไอ้กาโหพุ่งเทพเนาะมีชุบเนาะตัดไล่เลยไอ้เฉยมาอินเดียโซยาเนี่ยก็บอกเลยมีนูอาภิญญาสุตัวตัวเลยพยายามยาชิเลยมีนูตาวินจีเนี่ยเปลี่ยนเนาะหรือบอกเลยเฉยมาไม่มากก็บอกเลยว่าเนจีกวยเนี่ยนะซะไม่มากก็ลงมาไม่มีประจําเลยเนี่ยบอกเลยจม้าตีเดดิอินเดียมาตาธนาปิ้วเมอะอภิโลเลยอ๋อพยายามกับตะเกยยายมีตาสุเยเยสะสะตะมา
ဖျားကြီးကိုဖျားကြီးကိုတော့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 ဖျားကြီ
ยาชิบะกองโซตัชชิโมอิมตะเยจิเยกูดีเปียกองโซตะโบปอกละขะมากูดีเปียพาเปียวซอโอกูโรเดจนอยัดทาเดอะขุยีโอเดกูโรชิเปียจนอกองโซเปียอะตัชชิเจตูเนไลพะยานุเมตตาพั่วเดวุจุเดกูโกเดวุจุเดกูโกเดเซมมาซอวุจุตะไลบากองจิชิเนเตเซมมาซอวุจุตะไลบากองจิชิเนพะเปียจะคะนิณะสัตตงเนณะสังฆาอะโลพะจิยองคะ ဟုတ်တယ်မဆရာကျွန်တော်ကြည့်လို့တရားဟောတာလည်းဆုတောင်းပေးပါကျွန်တော်ဟောဖြစ်စင်တာအားလုံးပါဟောပြီးနှစ်သက်နှစ်ဆက်အားလုံးပါကြည့်အောင်ဟုတ်ပြီနှစ်သက်နှစ်ဆက်အားလုံးပါကြည့်အောင်ဟုတ်ပြီဒီလိုကြားခင်ထားပြကိုဆုတောင်းရမယ်လို့ပြောလာဝတ်ပြရမယ်လို့ပြောလာအဲကျွန်တော်ပြောမယ်ဆုတောင်းခြင်းနဲ့ဝတ်ပြခြင်းဆိုတာဆုတောင်းခြင်းဆိုတာဝတ်ပြခြင်းရဲ့တစိမ့်တည်းတာလို့ရှိတယ်ဝတ်ပ
Okay. English lo so ya shin, ma tek to lo lo mo wu na mai. Prayer and reading the Bible is a part of worship. It's not worship. Ko kwe chin myaw de so chan sa phat chin su taw chin ne ko kwe chin myaw la mo. Ko kwe chin so la ko ye su taw tan na phaya thakin a shi ko yauk twa de. Ko ye pyo ni de saka tan ko phaya cha de. Phaya ye a tan ko chan twa pyan cha de. A sin relationship ya twa yin. Ko ga phaya ko saka pyo de. Phaya ga ko ko saka pyo taw pyan cha ya bi so a da ga wu pyu chin de win twa bi. Amen. Amen. Eh, era,
ဒီနေ့ကျွန်တော်တို့ဘုရားရှင်ကိုဝတ်ပြုရမယ်ဆိုတော့ဒီနေ့ကျွန်တော်တို့ဘုရားရှင်ကိုဝတ်ပြုရမယ်ဆိုတော့ဒီနေ့ကျွန်တော်တို့ဘုရားရှင်ကိုဝတ်ပြုရမယ်ဆိုတော့ဒီနေ့ကျွန်တော်တို့ဘုရားရှင်ကိုဝတ်ပြုရမယ်ဆိုတော့ဒီနေ့ကျွန်တော်တို့ဘုရားရှင်ကိုဝတ်ပြုရမယ်ဆိုတော့ဒီနေ့ကျွန်တော်တို့ဘုရားရှင်ကိုဝတ်ပြုရမယ်ဆိုတော့ဒီနေ့ကျွန်တော်တို့ဘုရားရှင်ကိုဝတ်ပြု
ဆိုတော့နှုတ်ယူပယ်ရှားမယ်တဲ့အထဲကနေနှုတ်ယူပယ်ရှားမယ်ဘယ်သူကိုလဲဖယားကိုဝတ်ပြတ်တော်သူကိုဖယားသခင်ကကောင်းကြီးပေးမယ်ဘယ်လိုကောင်းကြီးပေးမှာလဲသင်ရဲ့စားတဲ့အစာစားတောက်တဲ့ရေငါကောင်းကြီးပေးမယ်ဒီနေ့လူတွေကဒီလိုနိုင်ငံမျိုးတွေမှာယောဂအကြီးကျယ်ဖြစ်တယ်အကင်ဆာယောဂတွေဖြစ်တယ်ပြန်ကြည့်လိုက်ပါကြောင့်လို့ဒီအစာတောက်ကြောင့် ဆစ်တော့မှမရှိတဲ့အောင်သူမကျေနပ်ဘူးငါ့ကိုစစ်ထားတယ်
ဘာမှပြီးမှာတော့မရှိဘူးเนาะထိုင်းနိုင်ငံမှာသွားစစ်လို့တွေ့တာအဲ့ဒီအပန်းနဲ့ကြီးရှိတယ်ဆိုတော့ဒါနဲ့သူကထိုင်းနိုင်ငံပြန်သွားပြီးတော့မှသူပြန်သွားစစ်တယ်ဒါနဲ့အဲ့ဒီဆရာဝန်ကပြောလဲဆိုတော့ငါမှားတာမရှိဘူးငါကအသေးမှထိုင်းနိုင်ငံမှာနံပါတ်1ပဲတမန်ကြီးတဲ့အဲ့ဒါမှားစရာကိုမရှိဘူးမင်းဒီယောဂ ဒီအယိုးချားတဲ့စကရိယတခုထိုးထည့်လို့ပါဘာလို့လဲဆိုတော့အဲ့ဒီစက်နဲ့အတန်လိုင်းနဲ့ရိုက်ပြီးတော့စစ်တာအထူးအပါအဝင်စစ်တာအထူးပါအသေးအထူးပါအဝင်စစ်တာဆိုတော့အမအမအပြုတ်စစ်တာဆိုတော့ဒီယောဂရှိထားတဲ့လူကြီးအသေးကကြောက်လို့မှား တော့အလုပ်လုပ်လို့ရတယ်ဒါပေမဲ့စစ်လိုက်တဲ့အချိန်မှာအောက်ဆန်ရီဇော့ထွက်လာတယ်အဲ့ဒါကဒါနဲ့သွားလဲစစ်လဲဆိုဆရာဝန်ပြောလို့မင်းရဲ့အသေးအချိန်ကြီးက0.1က0.5ကြားထဲမှာရှိတယ်0.1နဲ့0အောက် 0.5ခံပါလေလို့မေးလို့မေးဆိုအဲ့ဒါအားလေဝိကာစာခလေးအသေးအနေထားအမေဝိကာစာရှင်ရဲ့လုံးဝပြောတယ်ဘုရားကဘရန်နီဆိုအဲ့ဒါကိုလည်းနားလေသွားတာကယုံကြည်တရားခရစ်တော်၌ရှိတယ်အသေးဘုရားကဘုရားသခင်ကအသေးကိုပြန်ပြုတ်ပြင်ပေးတဲ့ဘုရားမဟုတ်အသေးအသစ်ပြန်ပေးတဲ့ဘုရားဖြစ်တယ် ကြောက်ကအတိပြန်ပေးတဲ့ဘုရားရှင်ဖြစ်တယ်အဆုံးအတိပြန်ပေးတဲ့ဘုရားရှင်ဖြစ်တယ်နှလုံးအတိပြန်ပေးတဲ့ဘုရားရှင်ဖြစ်တယ်ဦးအတိပြန်ပေးတဲ့ဘုရားရှင်ဖြစ်တယ်အစာအိမ်အတိပြန်ပေးတဲ့ဘုရားရှင်ဖြစ်တယ်ဟာလေလုယာဘုရားသခင်အတိအတိတ်ကိုပြင်ဆင်ပေးတဲ့ဘုရားရှင်ဖြစ်တယ်အဲ့ဒီဘုရားတော်ကိုကျွန်တော်ရယူတတ်တော်သူများဖြစ်ဖို့ဒီနေ့ဘုရားသခင်ကအိမ်မှာတမအလိုရှိတယ်
ada introduce lo dah, no? Ada intro ni lo kita ijar tu ada, so niannya ni baik mana niannya ni ceci ni kalau mesti si besoknya, jono ka di prayer, yogi tu dia ye, amin cing, belu si le erat tempe, belu macam seven, daniela, ada yang kena se, jango, jono biasen, awal eh, erat lembe, sabar tempe tapi macam mana lo, ini yang satu naik, hari na, sekarang ni satu naik masih, so lo channel sih, sabar tu ajar yang so lo. Akanji le, angin nasi kan di rumah, nasi le. Erga jamah cincang file. Abi, wujud ni patut ada jamah di jangan belum le. Wujud ni patut ada jamah di. Ya bila? Hello. Okay, jangan era lewo. Tegelo jangan caza. Tegelo jangan training school lewo jangan macam balut era di akom alujak kan. Tapi aku ada nali lo dek tu jono macam kain aku, tapi macam yang orang biasa macam ibu yang tu jono kita ni biasa macam. Ada yang dah mah ye cik, ada yang ada lo tu payah dia, kau cik beli hari hari pide. Orang tu orang sah judi asal, ada gue cik tu pide. Orang tu orang sah judi asal, akan isi dengan kau.
Dalina orang tu orang satu dia zah akan jiko ngeko akan jisi ngeko bi akan jiko ngeko
ที่สุดตลอดปีอะไรอย่างโอเคยามปีเล่นโอเคปีโอเคนะสรุปเจ้ามาเชิญเราจะมาอันลุจะเสียเชิญตัวดูรีฟิเดตัวตัวดูรีฟิเดตัวเจ้ามาเชิญเราจะมาอันลุยาเสียเชิญปีนี้มาดึงเงินเราเอาเงินเชิญเราจะมาอันลุยาเสียเชิญนะเอาเงินเชิญเราจะมาอันลุยาเสียเชิญเอ็ดอะไรเราอะไรจะไปเสียเชิญถ้าเกิดว่าอันนี้เรื่องเชิงมาจะเนี่ยอย่างนี้ถ้าโนบะตรงเนี่ยเชิงเนี่ยอยู่ตรงเด็ดตัวถ้าโนบะเชิงมาไอ้เรื่องจูเจียวที่เราขันซาลิเองฮัลโหลโอ้ยพระเจ้าละทีละไอ้เรื่องยิ่งสุดตัวอากงที่โนบะเราทำไปบินะ it is finished ลูกเยอะถ้าโนบะอากงเราทำไปบินะกูรู้ลูกเป็นบิดาอุจนรนามเลยถ้าอุจนรสารพยายามมาเนี่ยตัวบ่าวหลังนี้ถ้าเรื่องอารมณ์สารพยายามมา no อารมณ์เป็นบิดาถ้าอารมณ์เป็น receive lose การเนี่ยนั่นเป็นการ this is our receive พยายามพยายามฉันนบพยายามพยายาม hey ที่บางอารมณ์เป็นธรรมิดา come onเราเป็นฮามิดาเราเป็นฮามิดาจะมาชิมด้วยเยซูเราเป็นฮิดาเอาเงินชิมด้วยเยซูเราเป็นฮิดาเชื่อว่าชิมด้วยเยซูเราเป็นฮิดาเฮ้ยเราจะนกเอาหน้าเลยตะบอบบุญมาสารเราจะนกจีนยันในสารติ๊กเจ้าที่ชมเด่นเรามาเปลี่ยนทัศน์ตัวอะไรเดี๋ยวเชื่อตัวนี้ผมมองว่าเราเอาเงินเชื่อว่าจะจดตัวที่นี่พิบุญญาดูสิฮาเลลูยาขณะที่อารมณ์มันตัดใจยาวจะนกคนนี้กับย้อนตัวเว้ยอ่ะปอลุอันดุตตะมาหมดล่ะซาชอลุบวบดุตตะมาหมดล่ะคริยานี่ก็ไม่ตับล่ะมีอาสวะตูนี่ก็ไม่ตับล่ะตติพันธ์สุดะตติพันธ์สุดะพระทิเนตะเปอาล่ะเยซูคริสต์ตะเปโดเตียวโกตัดนี่เฉยมาเกเนี่ยปอกตับผู้เนี่ยตัวตติพันธ์อะกูซีนดอตัวดูเลยชอลุปอลุขึ้นล่ะเนชอลุตูก็ตติพันธ์ไอ้อีกบ่มาฉลาดโตเต็งๆเต็งทาไปแล้วมากองๆตัวปิดตักขึ้นปอกตะดูตะมาแต่แม้ตุคริตโตดิเกยะตะมาพยาคิดว่าข้าวซออัตตะชินะดิสอตุบะตุเมสอตุกะงอติตวะนะดิตะนี่ตุติมอเป็ดตวะไปแล้วมาติมอเป็ดตวะลงมาจุนิจุนบ่ยกตวะละคามาเมลิติจุนลงขอเลยไอ้จุนบ่ยกตวะละฉิมาไอ้จุนบ่มาจุนตาเนี่ยตุโปสุเนี่ยจุนโหเนี่ยเปียวไปตวะไปไอ้ฉิมามีลงกว่าเปชานะกว่าจอมีลงกว่ามีมีเนี่ยอะล่ะมีโหลงนี่ในฉิมาตาวีตอกสิฉิมาตัวทีนตวะอยู่ในฉิมาทีนแท้กันเนี่ยมวยซูถั่วละตุปอกไปได้ไอ้นี่มวยซัวตึกกินลงเนี่ยประจองไอ้นี่จ้วงตาดิกองๆตีดิฮล่ะตีอะไรเนี่ยดันเนี่ยจ้วงตาดิมาเปียวเลยดีลูกอ่ะลูกตะตมาဖြစ်ตัวจองปินเลยเบี้ยหลุดตะมามวยปอกเช่นมวยลูกกูสิไม่ก้องจักกูไม่จักเนี่ยตีတော့มั้ยตะโกลงจองไกลน่ะมั้ยตีတော့มั้ยตูบาลุเลยมีแท้กูขาชักเลยบาลุเลยนกบัดตองบาเปียวเลยพยาตาตะมีอสิทธิ์ตอกอ่ะตัดลงไม่เอาจ้าจะไม่เปียวทาวล่ะมากูขันนี้16เทมบ่เปียวทาวล่ะยุ่งจิตตูไม่ผิดแต่ตัดเนาะนมัยลักษณะแท้มาดีอย่าบ่ป่าวล่ะแต่จ้องตูก็ตู้เยอฉีนี่มาตูตีเนี่ยงาดีคริสต์ตออาภิเอาเงินตู้ผิดเลยสว่าตูตะบ้อปอกนี่บ่ป่าวล่ะเอ้าเราน้าเลยแต่คํามามวยซูกาลูตัตตมาโหลาปอกตัวญาเลยเว้ยอเปียอาภิเนาะป้อนี่ดียุบป่าเว้ยดําแม้อแท้มาเปียงว่าดาไม่ตีเลยอาเมนชอลุปอลุဖြစ်လာတယ်ยุคကအတူတူပါပဲဝိအစားလည်းအတူတူပါပဲဒါပေမဲ့ပြောင်းသွားတဲ့အရာကတော့အထင်းမှအစိတ်မတိုးတော့ဘူးငွေစိတ်မတိုးတော့ဘူးဘာကြောင့်လဲအထင်းမှခရစ်တော်ရဲ့အသွေးဖြစ်သွားပြီခရစ်တော်ရဲ့အသားဖြစ်သွားပြီခရစ်တော်ရဲ့ self ဒီအကုန်ဝင်ရောက်လာပြီဟာလေလုယာအကြောင်းလူမီဒီကခရစ်တော်နဲ့ရှိတယ်အတိဖန်ဆင်းခြင်းခံရတော့သူများဖြစ်တယ်ဖန်ဆင်းတယ်လို့ပြောတဲ့အခါမှာနေတိုင်းဖျားဖန်ဆင်းနေတာဖြစ်တယ်နေတိုင်းတိကိုဖျားဖန်ဆင်းတာဖြစ်တယ်အသေးအသေးအဆုပ်အသေးကြောက်ကအသေးနှလုံးအသေးအသေးအသေးပြန်ပေးတဲ့ဘုရားရှင်ဆရာဦးညွန့်လာပါပြောတယ်တိတ်ခွန်ရရဆရာဦးညွန့်လာကျွန်တော်တဲ့ဆေးရုံရောက်ဖို့ပါလေတဲ့ဒါမဲ့ဆေးရုံမတက်ရဘူးဟာလေလုယာသူများကိုသွားကြည့်ဖို့ပဲဆေးရုံရောက်စေတာလေဆေးရုံမတက်ရဘူးဟာလေလုယာနှလုံးရှိပါတယ်တဲ့ဒါမဲ့နှလုံးယောဂါမဖြစ်ဘူးဘုရားယေရှုတင်တယ်တဲ့အသေးရှိပါတယ်အသေးယောဂါမရှိဘူးတဲ့ကြောက်ကက်ရှိပါတယ်ကြောက်ကက်ယောဂါမရှိဘူးတဲ့အဆိုင်ရှိပါတယ်အဆိုင်ယောဂါမရှိဘူးတဲ့ဥရှိပါတယ်ဥယောဂါမရှိဘူးဘာကြောင့်လဲအချိန်တိုင်းမှာကျွန်တော်ကချီးမွမ်းတော်သူဖြစ်တော်ကြောင့်ဖြစ်တယ်ဟာလေလုယာဘုရားတို့ချီးမွမ်းတော်သူဖြစ်ကြရအောင်ကိုယ်ကမရှိတဲ့သူပြောရအောင်ชิมาชิเนเตยอฉิโกกงสีบาตะไงจีเยโลပြောလိုက်ပါชิมาชิเนเตยอฉิโกกงสีบาตะไงจีเยပြောပါတရားမလွတ်စေနဲ့တရားမလွတ်စေနဲ့
ชิมว่าชิอาบิเตะเฉยเดียวก็ส่งติมาตะเงินจีนเย ชิมว่าชิได้บาเลยชิมว่าชิได้ดิเนี่ยเฉยนี่โกงส่งเสียมาตะเงินจีนเฮ้ยอภิโกเบนมาชิได้ทับอยู่วันนี้ชิได้เฉยไม่เคยเสียแน่นอนนี่กว่าชิได้เฉยไม่เคยเสียแน่นอนเฮ้ยอติติชิได้เฉยไม่เคยเสียแน่นอนดาสนี้ได้ชิเยสนี้บาเลยอ่า วันนี้ชีโซยชิปูบาจิเจ้าอยู่ชินเนี่ยเฉยมะกงสีเนี่ยเนาะอาเมนบาเนี่ยชิกงเลยชีวาชิเนี่ยชิกงจ้าฮาเลลูยาชีวาชิเนี่ยชิกงจ้าฮาเลลูยาชีวาโนตูเนี่ยพอมาตายชีวาหนาวพยาเกปิโรฮาเลลูยาทีนะลงเนี่ยชีวาตะไหลนะลงเนาะชีเนี่ยนะลงเนาะชีเสียอาจารย์ไม่ชี พระเดียวชี้มั่นแต่ตัวตัวเสียอยู่ว่าตัวเนี้ยตัวตัวสุดดองไปเลยเสียอยู่แต่เสียจำไม่ใช่เสียฮาเลลูยาโอ้กูเราเจสุตินมาเลยพี่ยากูเราเจสุตินเนี่ย